အခန်းလေးပညာရဲ့တကူကောင်းတမ်းမြတ်ရှင်ဇီဝရေးအတွက်သဒ္ဓထရှိလံပညာဘဟုတုတ္တရှာမိကြရာ၌အထွေထွေဘဟုတုတ္တရှာမိရှင်တကူတည်သောပညာရဲ့ကိုကံတစ်ဖက်ရောက်တမ်းမြောက်ကျွမ်းကျင်အောင်ရှာမိရှင်ဟူ၍နနည်းရှိလေရာအမျိုးပေါင်းစုံလျှင်ရည်ရွယ်ချက်နှင့်အထွေထွေဘဟုတုတ္တရှာမိသောနည်းမှာမိမြပင်စုံလင်၍မိမြလောက်ခင်မိစေကမူတဏှာဥစ္စာကျွယ်ဝရည်အသွဲများစွာအသုံးမဝင်ရှေသိပ္ပံကြောင်းကြီးများ၌ကျောင်းဆရာအဖြစ်နှင့်အသက်မွေးမြူကြတော်ပရော်ဖက်ဆာဆရာကြီးများကဲ့သို့ခက်ခဲနဲ့နယ်လာပြီတော့ပညာရဲ့မျိုးစုံလင်အောင်တမျောက်ကျွမ်းကျင်သူဟူ၍ရှားပါပင်လိမ့်မည်တို့ရာတွင်များစွာသောထိုဆရာကြီးတို့သည်ဇာယတောက်ရယုံများရှိ၍တဏှာဥစ္စာပေါ်ကျွယ်ဝသောတတိကြီးများအဖြစ်သို့ရောက်နိုင်ကြသည်မရှိရှေ၎င်းဆရာကြီးများသည်မိမိတို့တမြောက်ထားသောပညာဘဟုတုတ္တကိုသူတစ်ပါးတို့အားတင်ပြပေးယုံများလောက်သောအသုံးပြုသင့်၍ငွေချမှုအတွက်ထိုပညာကိုအသုံးမချကြရှိစုဆောင်လေ့လာထားသောပညာကိုဉာဏ်ဖြင့်အစီအစဉ်ပြုလုပ်၍ငွေချမိမှုအတွက်ရည်ရွယ်ချက်ဖြင့်အသုံးမချခဲ့လျင်ပညာဘဟုတုတ္တတတ္တတီထိုငွေကိုဆွဲငင်နိုင်သောအစွမ်းမရှိချေဤအချက်ကိုတဘောမပေါက်ပဲဘဟုတုတ္တဆောင်ခဲ့လျင်လိုရှင်သာရနိုင်သည်ဟုမာယွင်ထင်မှတ်တတ်ကြသည်ဖြစ်သောကြောင့်များစွာသောသူတို့သည်တတ္တာတွင်မကြီးပွားနိုင်ပဲအချို့ချို့အချို့ချောဖြစ်ချာရလေသည်တမျောက်သာသောပညာကိုတစုံတစ်ခုသောရည်မှန်းချက်အတွဲဉာဏ်ဖြင့်စီစဉ်ကထိုပညာဤတန်ဖိုးသည်ပေါ်ထွက်လာနိုင်သည့်ဖြစ်ချေ၏ခေတ်ကာလကျောင်းကြီးများသည့်ကျောင်းသားများအားပညာပဟုတုတ္တရရှိစေမှုအတွဲသာလျှင်သင်ကြားပေး၍ရပြီးသောပညာကိုဘယ်ကဲ့သို့စီစဉ်၍အသုံးပြုရမည်ဟုပြားတတ်မပေးချခြင်းမှာအလွန်အရေးကြီးသောရှုယွင်ချက်ကြီးတစ်ခုဖြစ်ချေ၏။ညစွာသောသူတို့ကသိပ္ပံကြောင်းကြီးများ၌ပညာသင်ကြားခဲ့ဘူးမှသာပညာတတ်သည်ဟုမှတ်ထင်တတ်ကြ၏။အမေရိကန်ပြည်၌အကျယ်ဝဆုံးတည်ကြီးတဦးဖြစ်သောဟင်နရီဖို့သည်ကျောင်း၌၆တန်းများလောက်သာပညာသင်ခဲ့ဘူးတော်လဲ။တာမန်အလုသမားတယောက်ဘဝမှတတိကြီးအဖြစ်သို့ရောက်အောင်စွမ်းဆောင်နိုင်ခဲ့လေသည်စင်စစ်မှာဘဟုတုတ္တမျိုးစုံလင်အောင်လေးလာလိုက်စားထားသောဒုတိယကိုပညာရှိလူစွမ်းကောင်းဟူ၍ခေါ်ဝေါ်ထိုက်သည်မဟုတ်သူတစ်ပါးတို့ဤအခွင့်အရေးကိုထိခိုက်ကျူးကျော်ခြင်းမရှိစေရဘဲမိမိ၌ရှိသောဉာဏ်များကိုအကျိုးအများဆုံးရှိအောင်စီစဉ်အသုံးချတတ်သောသူကိုယ်တိုင်ပညာရှိလူစွမ်းကောင်းဟူ၍ခေါ်ဆိုထိုက်ပေ၏ပထမကဘာစစ်ကြီးအသွင်း၌အမေရိကန်ပြည်သို့သတင်းစာတစ်စောင်ကမစ္စတာဖိုအားစစ်ဖြစ်ဖို့မလိုလားသောပညာမဲ့တယောက်ဟူ၍ခေါင်းကြီးပိုင်းတွင်ရေးသားဆွဆွဲခဲ့ဘူးရာမစ္စတာဖိုသည်ထိုသတင်းစာကိုအတည်ပြတ်မှုနှင့်တရားစွဲခဲ့ဘူး၏ရုံးတော်၌စစ်စေတီအခါတရားခံဤရှင်းနေများသည်မစ္စတာဖို့အားပညာမဲ့တယောက်ဖြစ်ကြောင်းထင်ရှားစိတ်သောငါမိကုများထောက်ကြ၏မစ္စတာဘန်နီတီအာနိုဆိုဒူကာမိတို့သောပုဂ္ဂိုလ်မျိုးဖြစ်သည်1986ခုနှစ်တွင်အမေရိကန်တပုံတို့အရေးကိုနိုင်ငင်းရန်အတွက်ဗြိတိရှ်အစိုးရကစစ်သားပေါင်းမိများဆီလွတ်ခဲ့သည်စတော်မိခွန်မျိုးတို့ဖြင့်စမ်းသပ်မေးမြန်းလေရာမစ္စတာဖို့ဒီမပြောဆိုနိုင်ပဲရှိခဲ့၏ယင်းကဲ့သို့ဘဟုတုတ္တတတဖြစ်သောမိခွန်ဥစ္စာပေါင်းမြောက်များစွာတို့ကိုရှင်းနေများကညံချိတလောက်တစ်ခုပြီးတစ်ခုဆက်လက်မေးမြန်းကြလေရာနောက်ဆုံး၌မစ္စတာဖို့ဒီအခါရခက်လာသည်နှင့်မိခွန်ထုတ်သောရှင်းနေအားလက်ညှိုးထိုးလျက်ပြောနေသည်မှာအနက်အသိပဲမရှိတော့တင်ဤမိခွန်များကိုကျွန်ုပ်ဖြေဆိုရမည်ဖြစ်လျင်ကျွန်ုပ်ဤစပွဲ၌တတ်ထားသောဆိုင်ရာဆိုင်ရာခလုတ်ကိုနှိမ့်လိုက်ကများနှင့်
จะโน่ยี่อารมณ์เนี่ยประเดี๋ยวจะโน่มีหลุดมีอาดูมีคนเฝ้าสาดูกูตัวตัวเล่เล่ชีในมีตุ้มยากูจะโน่ดูงาท่าดีจะโน่ดูตีหลุดมีอากูตียาเอาอินี่อะไรซีมันท้าบาลเล่ไอยาไม่ยากดูตีอีมีคนมีอากูพี่ส่วนในยาด้วยจะโน่ยี่โอ้น่าชอบขันยี่เป้เจ้ามาตาทายันรูดีหูตีไปยาสีหูต้องเปลี่ยนชีสุไลยากามีคนทั่วตัวชี้หนีมาไอ้ใจใหญ่ตัวที่เปลี่ยนน้าทองนี่จะดูพริตาบางตัวดีเลยทูชีสุชัดดีปีนี้ไม่เดียวอีชีสุชัดมโหจาวกองกองจีเจน่าตัวเล็กกว่าอีอโลชีดอปีนี้กูอโลชีดอเชนด้วยก้าวการเงินกายานในเอาซีมันทายวีทูปีนี้ตัวกูต้องใช้ในเอาเนียแต่จ้าซีมันแต่ดอดูกูตาเลียนปีนี้ชีหูยคอสุทายอีฮินรีพูดีสัญญาสัญญาปีนี้เยอะกูด้วยกันแต่เพียวตั้มยอดดูมีกูมีมีเล่าเอาด้วยราคาสาปีทายวีก้าวการเงินกาต้องพิวเคชินอาพีเจว่าสงดอแต่เทจีจะอู่พี่โตได้ยาวแค่เลดีทบิญญาเยตะคู่สีโกตูอีอุคองเดไนมาตาทายามโลเชอีสาโอมิโกพัชโชยันโลดีหูตีนาเลตะเพียงพัชโชเลียชีตูเดียวดีแทบบาตะเตอีอะเดบเบลีเนดออพิโกตีนาเลไนเล่าไปเลยมีเต็งเยมันทาร้องเวโกไม่ยามมีเต็งเล่าไก่เลียชีโดเล่าไก่เนี่ยประเตยตีเต็งตีคุณชีดมยาดอเชื่อเล่าตัวกูแต่แพ้กันค่ะตั้มยาวอ่าวสีผู้ทาบุโลเปเลยมีเล่าจีเฉดตัวยาวแต่เพียงกูได้สีผู้ยามมาตั้งนานแค่เลียปีนี้ยาตะคู่สีปูสวยดอลูดสู้ชีสีผู้สีมันทายาเฉมีโชดอดูดีได้บรรจงจีมยานัยตีนยาดอปีนามิวมาตั้งแค่ดีอ่ะด้วยมิมิโตโกโกโกปีนามาตั้งหูมาเทงกาอเทียมีเตต้าจ้าเลดีโกโกโกอเทียมีเตเช่นดีโกอสวนโกโกยงจีเช่นมาชีตัดเพียงจีบวายเอตุนอันน่าจะจีพิเศษยากาเฮนริโพอีปงตัดเตโกจะจีนลงตุนจายาเชดีปีนากูเวลียานันจังตีพ่อเยจีพระมาอุสวามีที่ปีนายามโยโกมีที่อัตวะเต็งอโลชิดีหูดีชาสวาปัญชาทรงเพียรเลโลเต็งเยมันทารอปันไหนโกมีจีไลที่อาคาทูปันไหนโดยยาวมีที่ปีนายามโยโลดีหูทรงเพียรไหนเบลัยมีโลอัตโตปีนายาตะคู่กองโกทรงเพียรปีนาวทูปีนายาโกยานัยยานีแลงโกทรงสันชาพวยยามีปีนี้ชามีดอนีแล้วมาเต้โกดายและด้วยสีผู้ดอนีนี่ปูสวยดูดสูอีอากูอันเยพียงสีผู้ดอนีตรงได้บรรจงจีมยานายสีผู้ดอนีลีแต่สัญญาสาวมยามาสีผู้ดอนีงาซาเบซาอยู่อาพียงอัตเต็งเจ้ามาสีผู้ดอนีลูกอดอปิญญาเยกูสีบูปีตีนาวมันทาดอยีวะเชอตัวกว่าเสยยาอยู่สีสิมปีเลียนอตองชายามีโพตันดอยีมันเชอตัยพี่ส่งลีอองอตองชายามะเพียนไหนแค่เลียนโทปิญญาตีอโพมยาสวามะตันลาเชโทอจองจองก็เล่จองมาอองเล่มายาตุมยาตีอทวีทวีบะหุตุตาอตองอตันพี่ส่งตุมยาหูยืดตาอติอมัยปุจิณขันยาฤวังคาวะยงลายงลောက်แทปูฤมยาพยาโตลาคะမျိုးကိုမရနိုင်ရှင်ဖြစ်လေသည်ยีมันทาโตจีบวามุอตวยปัญญาตမျိုးမျိုးดีอคาคัตเตลูตัมเมဖြစ်ยาอัถปาสีปูนีตะนีนีကိုอะต้องปิไทเปသည်อโชดอตุโรกาจ้าวมาถั่วลาลินปัญญาติงจาสีปูရှင်ไกสะกုံบีหูมัดถิ่นไตจาเปยามีที่อโลอาไก่มิวนายพิเศษอัตุอัตเทโตยาวจ้าดอตูหูตมยาโตดีลูอัตดอปิญญาเยตมิวมิวตะเตปะลงสีปูยุยอามยานายตุมยาพิจองตรีปิวบาลีเซนเซตอกาจองมยามาติมยาเบไลดอปิญญาดีนาวสะแลยุยไลซาลิไลยันอตวย
เชคันกะเลพี่หยองเล่าตาชิเชอีอะตั่วอะชะกะเลเนซาเยแตผัดแตหยองญาเนอะลุยะไหนดอคิดติกงลุนแค่เลบีอะลุยะเปลี่ยนบาลินเลวันคามะวะตะวะมะละตะละอะลุ่มิ้วเล่าตายะไหนอียะคู่คิดติตะคู่ก้องปัญญาโกลုံเล่าสวาตัตตุมะอะโพอะลุ่อะไกบอมะดอคิดพี่อีตามันจ้องด้วยละมั่มิ้วเนมะลုံเล่ากูดันยางเวมุปัญญาเลเซตะเปสัญญาปัญญาสะยิงกันอัตตปัญญาอินจิเนียร์อัตตปัญญาตะดิ้นสาปัญญาซะดอปัญญาเยตะคู่กองตะเหมี่ยวดูโดอะตวยลั้นบวนเลียชีอีกุมมณีไตจีมะกะแลตีกรีออนเลมะตะแตยะแคยုံมะนิมะเจนันจาวไนนีซินเปนปาวนินเสสันเยเปสีมันโอชมุเป็ดตัวตื่นนามีตื่นแค่ตัวมีกูสามีป่วยตื่นอำนาจมีส่งยาตัวโดแทนปูโมลูลาเลียชิจาเลบีทุกเจ้าเชื่อกูมีดอกกูมีจีมีดีสามีป่วยตื่นอำนาจมีส่งยาตัวมีแทนเจ้าสาริตาทุกเก่าเชนกูเล่าเล่าชามุสัญญากระสานีตัวไหนข้าวสองไหนเชนตัวเล่เชื่อชาเชนอุปติโยกังเชนซาดอเยเชมโยโกปูโมโลลาจาเลติตันจิผีจีมะไนมูกาจาวมาถั่วบีดออลุตมะลุจีมะอตวยสายาสายาปัญญาเยตะคูโกตินจาไนยาอตวยญะจาวมะพ้นลีทาจาติผิยาจโนโตตันบีมามูโทโตดออเชยนีมโยโตมะยอกเตติผิยวยสาเบสาอยู่นี้เพียงเต็มยอดเจ้าမျိုးကိုอาถาจายะရှိมี၎င်းเจ้าမျိုးมาแลสัญญาปัญญาเยများတွင်อลนจ้วงจินดอปุคคมญาซีซินทาติตินคันสาญาဖြစ်ดอจองปัญญาสีปุตุတို့အတွဲอลนเตยาก้าวมนต์ตินหล่อละเปติสาเบสาอยู่นี้เพียงตินจาดอเจ้าမျိုးอีก้าวชินตะแยมาตะคุดอปัญญาကိုตินบาดอมีหูซ้องแจ้ยซาติงติงจามิลินซ้องอองติงดิဖြစ်စီတဝက်တပြဲနင်းရက်လူတိဖြစ်စီတဘောတူထားပြီးတော့ចောင်းလခကိုပြေလဲအောင်ပေးရရှင်အားဖြင့်ထိုចောင်းသားဒီအစအစုံပေါအောင်တင်ရလေတော့ဤအတွဲចောင်းထိုចောင်းသားဒီအစပြူမိတော့အလုတ်တစ်ခုကိုဆုံးခန်းတိုင်အောင်ဆောင်ရွက်တတ်တော့အလေးအချင်းတစ်ခုရရှိလေရာထိုအလေးအချင်းဒီជីပွားရေးအတွဲတတပလုံးကြီးစွာသောအထောက်အပံ့ဖြစ်လေတော့ဤအခြားကောင်းမွန်သောအချက်တခုမှာထိုเจ้าမျိုးမှာအောင်လက်မှတ်ရရှိထားသူတို့သည်ကုမ္ပဏီတိုက်ကြီးတို့ဤလေးစားယုံကြည်ခြင်းကိုခံရတတ်၍အလုတ်အကန်လျှောက်ထားရ၌လွယ်ကူတတ်လေသည်အเจ้าမူကားအလုတ်တစ်ဖက်နှင့်ဇာပိဇာယူเจ้าတွင်အောင်လက်မှတ်ရသည့်တိုင်အောင်အစအစုံပညာတင် जा နိုင်တော့ဆွဲတတိရှိသည်အလौတမတယောက်တည်းလူညံ့တယောက်မဟုတ်ဟုကုမ္ပဏီတိုင်းမန်နေဂျာများကရိပ်မိနားလေကြတော့ចောင်းပေသည်လောကကြီးပွားမှု၌ဖြည့်စေးမရှိသည်ချွတ်ယွန်းချွတ်တစ်ခုတည်းကကြီးပွားလို့တော့စိတ်ဆန္ဒမရှိရှင်ပင်ဖြစ်ချေ၏လူတိုင်းပင်ကြီးပွားလို့သည်ဟုပြောကြမည်ဖြစ်တော်လေတကယ်ကြီးပွားလို့တော့ဆန္ဒပြင်းစွာရှိသူတို့ဤရာခိုင်နှုန်းမှာမများလားရှိအလौတဖက်နှင့်ပညာရဲ့တစ်ခုကိုအစာမအဆုံးတိုင်အောင်လက်မှတ်ရသည့်တိုင်အောင်လေးလာတင်ကြနိုင်သည့်အထိစွဲတတိရှိသူတယောက်မှာကြီးပွားလို့တော့ဆန္ဒပြင်းစွာရှိသူတယောက်ဖြစ်ကြောင်းထင်ရှားသည့်ဖြစ်၍ထိုသူသည်မိသည့်အလौအကန်မျိုးနှံဖြစ်စေအောက်ဆုံးထစ်သွင်းရက်နေမိမဟုတ်ဟုစိတ်ချလေလောအထက်လူကြီးများသည်ထိုသူဤအရေးအရှင်းကိုတနည်းနည်းတွင်သိမြင်ရမည်ဖြစ်၍ဒုသက်ကြီးပွားရေးအတွဲအခွင့်အလံဖွင့်ပေတတ်ရှိသည်လွန်ခဲ့သောစစ်ကြီးအတွင်ပညာသင်ကြားရှင်ပြက်ကွက်၍အချိန်အရွယ်ကုန်လွန်သဖြင့်အလုံးလောက်ကင်ကြသောအလौတမများသည်စာပေစာယူပညာသင်ကြားများတွင်ပညာရဲ့သမျိုးမျိုးကိုသင်ကြားကြရန်အထူးပင်သင်လော်သဖြင့်ထောက်ခံလိုက်ရပေသည်ထို့ပြင်ယခုခေတ်ကြီးသည်ခေတ်သစ်ကြီးဖြစ်၍ယခင်ခေတ်ကကြီးပွားထွန်းကားလာခဲ့ဘူးသောအလုတ်အကန်မျိုးသည်ယခုခေတ်တွင်မ
มาทวงกาชินิตาดิพิยากาทูดูดอดูดูอดวยอโลอากายเปียงเลโลกกันยามาเลอโซบาเจ้ามิวดีจี้สวาดออท่าอปันพิชนายเปอีอัตตปัญญาโกอภูเปยวยเวยูลินอภูจีจีนิตะเส้นยองซานายอี